କେନ୍ତା ହେଲା ଯେ ମନ। କାଁ ହେଲା ଗୋ? ନାଇଁ ମାନୁଛେ ଦୂତୀ, କେନ୍ତା ହେଲା ଯେ ମନ। ହଏ ଗୋ, ପିଲାକେ ଜର ଉଖଲି ଯାଉଛେ। ହେଲେ ହେମ୍ କାକର କରୁଛେ। ହେଲେ ଦିହେଁ ପୁରା କାକର ଲାଗୁଛେ। ଏ, ଏଟା କାକର ଜର। ଯଦି କେନ୍ତା ଲାଗୁଛେ ବୋଲେ ଏକ କାମ କର। କାଁ କାମ କରମି? ଗୁଟକା ସଫଲ ସୁଫଲ ଟିକେ ଖାଇ ଦେ, ମାଇଣ୍ଡ ଫ୍ରେଶ ହେଇଯିବା। ସଫଲ ଗୁଟକା ଥି ନି ହୁଏ ଗୋ। ଜର ଆନୁଛେ। ମୂଷା ମୋହରା ମୁରି ହେଲେ। ମୂଷା ମୋହରା ଖାଇମି। ହଏ। ଦୂତୀ କେନ୍ତା ହେଲା ଯେ ମନ, ନାଇଁ ମାନୁଛେ ଦୂତୀ, କେନ୍ତା ହେଲା ଯେ ମନ। ଆଗୋ ରାଧା ଲାଗି ଜୀବନଟା ମୋର, ଧନର ଲାଗି ଜୀବନଟା ମୋର, ମାଇ ଲାଗି ଜୀବନଟା ମୋର। ଘାରି ହେଉଛେ ଦୂତୀ, କେନ୍ତା ହେଲା ଯେ ମନ, ନାଇଁ ମାନୁଛେ ସୁନା, କେନ୍ତା ହେଲା ଯେ ମନ। ଦୂତୀ ଗୋ। ବାବୁ ଗୋ। ତାଙ୍କର ଗୁରି ଦେହକେ ସାଜି ଦେଇଛେ କମଲା ରଙ୍ଗର ଶାଢ଼ୀ ଗୋ ଦୂତୀ, କମଲା ରଙ୍ଗର ଶାଢ଼ୀ। ମାଏ, ଶାଢ଼ୀ ବି ତୁମକେ ପାଗଲ କରୁଛେ। ବଡ଼ା ଅଏନ ମାନ ମାନିଛେ ଦୂତୀ ଯୌବନ ତାର କଢ଼ି। ପିଲା ନି ବଚନ ନ ବାଗିର ଲାଗୁଛେ ଗୋ। କଢ଼ି ବି ସବୁ ସମାନ ଗୋ ଧନ। ଆଗୋ କପାଲେ ତାର ସେନ୍ଦୁର ଟିକା, କପାଲେ ତାର ସେନ୍ଦୁର ଟିକା, କପାଲେ ତାର ସେନ୍ଦୁର ଟିକା। ଭାଲା ମାନିଛେ ଦୂତୀ, କେନ୍ତା ହେଲା ଯେ ମନ, ନାଇଁ ମାନୁଛେ ସୁନା, କେନ୍ତା ହେଲା ଯେ ମନ। ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ। ତୁମେ କାହାର ଲାଗି, ତୁମେ କାହାର ଲାଗି? ଭଲ ପାଇଥିଲି ବୋଲି ପାରୁଅଛେ ଭୁଲି। ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ ପଡୁଛି, ତୁମ କଥା ସେତେ ମୋର ମନେ ପଡୁଛି। ଦୂତୀ ଗୋ। ବାବୁ ଗୋ। କମଲା ରଙ୍ଗର ଶାଢ଼ୀ ପିନ୍ଧିଥିଲେ ଗୋ ଧନ। କମଲା ରଙ୍ଗର ଶାଢ଼ୀ ପିନ୍ଧି ତୁମର ଆଁଖ୍ ଫୁଟି ଗଲା କେଁ ଦେଖିକରି? ଆଉ ସିନ୍ଦୁର ପିନ୍ଧିକରି କେନ୍ତା ଆର୍ କେନ୍ତା କରିଥିଲେ। ଯେ ସିନ୍ଦୁର ଟିକା କେତେ ଦେଖିକରି ଜାନବାର କଥା ଗୋ। କମ ସେ କମ। ବିହା ଆଗୋ ଯେ ପରର ଝି ବହିନ କାଏଁ କରସି କି ନି, ତାର ଆଖି କାନ କିରା ହେଇ ଫୁଟସି ପରେ। ଆର୍ ମରସନ୍ କାଏଁ? ଯେ ବାବୁଟା ଫୁଟଲେ ବି ଭଲ୍ ହେବା, ଚଷମା ତ ମିଲବା, ଭତ୍ତା ତ ପାଏବା। ଭତ୍ତା? ଭତ୍ତା ନି ଦେମୁ କାଏଁ? ଚଷମା ପିନ୍ଧଲେ ଭତ୍ତା ପାଏମି। ତାର କାନକେ ସାଜେ କାନକିରି ଫିନା, ନାକେ ଛରା ଗୁନା ଗୋ ଦୂତୀ, ନାକେ ଛରା ଗୁନା। ତାର ହାତକେ ସାଜେ ଟିକୁଲି ଚୁଡ଼ି, ଗୋଡ଼କେ ବାଜନା। ଆଗୋ ଖୁସାରୁ ଉପରେ ଫୁଲ ଦୁଦୁରା, ତାର ଖୁସାରୁ ଉପରେ ଫୁଲ ଦୁଦୁରା, ଖୁସାରୁ ଉପରେ ଫୁଲ ଦୁଦୁରା। ଭାଲା ମାନିଛେ ଦୂତୀ, କେନ୍ତା ହେଲା ଯେ ମନ, ନାଇଁ ମାନୁଛେ ସୁନା, କେନ୍ତା ହେଲା ଯେ। जीता था जिसके लिए, जिसके लिए मरता था। वो ऐसी लड़की थी जिसे मैं प्यार कर। କାନଫୁଲ ବିନା ନାଖେ ନାଖ ଝୁରା ଗନା ପିନ୍ଧିଥିଲେ ଗୋ ଧନ। ଆର୍ କେନ୍ତା କରିଥିଲେ ଜାନିଛ? କେନ୍ତା କରିଥିଲେ? ଖୋସାର ଉପରେ ଫୁଲ ଦୁଦୁରା ହନ ଲଗେଇଥିଲେ ସଖା। ଆର୍ କାଣା ଇ କରିଥିଲେ? ପିଲା ହଲ୍ ଚରେଇ ଯାଉଛେଁ ବୋଲୁଛନ୍, ଆର୍ କେନ୍ ମେହେଜି କେନ୍ତା ଦିଶୁଛେ ସବୁ କିଛିକେ ଉହାଟ କରୁଛେ। ଇହାଦେ ମୋର୍ ଚୁଆଁର କଥା ଶୁନ। ଚୁଆଁ? ହଇ। ଖୁରିର କଥା ବି କହ। ଆଗୋ ବଡ଼ା ଦିନୁ ମୋର୍ ପିରିତି କଲମେ ଭର୍ତ୍ତି ହେଇଛେ ସାଇ ଗୋ ଦୁତି, ଭର୍ତ୍ତି ହେଇଛେ ସାଇ। କିଛି ନି ଲେଖବାର ଭେଲ ଗୋ। କିଛି ନି ଲେଖବା ଗୋ। ତାର୍ ରସର କି ବଡ଼ ହେଲେ ନ କେବ୍ କେ ତୁମେ ସ୍କୁଲ ଉସ୍କାଲ ନି ଯାଅ ଭେଲ? ପାଠ ସାଠ ପଢୁଛ କି ନି? ତୁମର ସାଇକେ କାଁ କରି ଭର୍ତ୍ତି କରି ରଖିଛ? କାଁ ତି ଲେଖା ପଢା, ରଫ୍ ଖାତା ଗୁଟେ କର ତ, ଅ ଆ କରି ହେଲେ ବୁଲା ତ। ହେ ଗୋ ସଜନୀ, ମୋର୍ କଥାକେ ବୁଝ ଗୋ, ନାଇଁ ଜୁଝ। ନି ହେଲେ ପାରୁଛ ବେଲେ ଏଡ଼କିଟା ପଟେ ପୂଜ ଇ ଗାଁ। ଆଏବ, ଆମର ସାଇ ମରା କା ଆଏବ। ଆଗୋ ବଡ଼ା ଦିନୁ ମୋର୍ ପିରିତି କଲମେ ଭର୍ତ୍ତି ହେଇଛେ ସାଇ ଗୋ ଦୁତି, ଭର୍ତ୍ତି ହେଇଛେ ସାଇ। ତାର୍ ରସର ଖାତା ମେଲେ ବସଲେ ଲେଖି ବସ୍ତି ମୁଇଁ। ତମକୁ ଆର୍ ଡର ଭୟରେ ବଲବାଟା ନାଇଁ ନ। ହେନ୍ତା। ପରର ସ୍ତ୍ରୀ, ପରର ମେହେଜିକେ ଯିଏ କରେ ହରଣ, କେନ୍ତା ହେସନ୍ ଯେ ନି ଜାନବାର୍ କେଁ? ଅଳ୍ପ ଦିନରେ ତାର ହୋଇ ମରଣ। ହେ ରାବଣ ଯଦି ସୀତା ମାତାକେ ନି ଚୁରେଇଥିଲେ ମରିଥିତା ଗୋ? ତୁମେ ଛୋଟ ଅଛ ବୋଲିକରି ତୁମକୁ କହୁଛେଁ ସିଧା କଥା ଗୋ ବାବୁ। ହେନ୍ତା ନି। ଇ କଥାବାର୍ତ୍ତା ତେ ନି ପଡ଼। ହେନ୍ତା ନି ସେ ଗୋ ଧନ। ଯୁଗକୁ ଯୁଗ ଏହି ମତେ ପରମାନନ୍ଦ ଏ ଜଗତେ। ମୁଇଁ ସତ୍ୟ ଯୁଗର ଅବତାର ହେଲି, ତ୍ରେତୟାରେ ବି ହେଲି, ଦ୍ୱାପର ମଧ୍ୟ ହେଇଛେଁ, ସେମାନେ ମଧ୍ୟ ଅବତାର ହେଇଛନ୍ ଗୋ ଧନ। ଆଗୋ କୃଷ୍ଣ ପାଦେ ସୁଗୁରୁ ଚନ୍ଦ୍ର, କୃଷ୍ଣ ପାଦେ ସୁଗୁରୁ ଚନ୍ଦ୍ର, କୃଷ୍ଣ ପାଦେ ସୁଗୁରୁ ଚନ୍ଦ୍ର। ଯାଇ ବସୁଛେ ଦୂତୀ, କେନ୍ତା ହେଲା ଯେ ମନ, ନାଇଁ ମାନୁଛେ ଦୂତୀ, କେନ୍ତା ହେଲା ଯେ ମନ। साजन, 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 तेरे साजन, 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 तुझे दिल। ଆଗୋ ଏଥୁକୁ ଉପାୟ କର ବାହନ, ମନେ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବଳନ୍ତି ଦୂତୀ, ଇ କହ କାହାଠାରେ ବଳିଛ ମତି ଗୋ, ତା ପାଶକୁ ଯିବି ମୁହିଁ। ଆଗୋ କହିବି ବଚନ ମୋହିବି ତା ମନ, ବାପ ଧନ କଲା କାହ୍ନୁ ଗୋ, ଆଣି ତୁମକୁ ଦେବି ଭେଟାଇ ନୀଳମଣି ଗୋ। ବାବୁ ଗୋ। କାଏଁଥିର୍ ଲାଗି ଡାକଲ? କାଏଁଥିର୍ ଲାଗି ଡାକଲ? ଆଗୋ ଶ୍ରୀକୃଷ୍ଣ ବଳନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର, ବିଶେଷ ଅଟେ ସେ ରାଜ ଦୁହିତ, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜ ତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ଯାଇ ଭେଟାଇ ଦିଅ ତୁରିତ ଗୋ, ଭେଟାଇ ଦିଅ ତୁରିତ। ମୋର୍ ରାଧାର ବିନା ମୁଇଁ ମରିଯିମି ଗୋ ଧନ। ତୁମେ ମରିଗଲେ କି ସରିଗଲେ ମୋର୍ କାଏଁ ଯାଏ ଆସେ ନି ଗୋ। ମୁଇଁ ଯେ ମତେ ଭେଲ ଡାକିଛେ ରେ ପିଲା ବୋଲିକରି ଧାଇଁ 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 ଯାଉଛେଁ। ତାର କେନେ ରାଧା ମାଇର ପାଖକେ ପରେ ମୁଇଁ ଯିମି। କେ କଥା ଗୁଟେ କହେବା ଗା ବୋଲୁଛ? ହଏ ଗୋ, ଆଶା କରି କରି ନି ଆଇତି କେଁ ମୁଇଁ। ସଜନୀ, ମତେ ନାଇଁ କନ୍ଦ ଗୋ ଧନ, ମୋର୍ ମାଇ କାନ୍ଦବ ଯ। ତୁମର ମାଇ କାନ୍ଦେମି? ହଁ, ହଁ। ତୁମର ମାଇ ବିନା ତୁମେ ବଞ୍ଚି ନି ପାର। ନାଇଁ ବଞ୍ଚି ପାରେ ଗୋ ସୁନା। ଆଗୋ ଦୂତୀ କା ବୋଇଲେ ହେ ନାରାୟଣ, କେଉଁ ଦୂତୀକୁ ଡାକିଲ ଆପଣ? ଆଗୋ ଦୂତୀ କା ବୋଇଲେ ହେ ନାରାୟଣ, କେଉଁ ଦୂତୀକୁ ଡାକିଲ ଆପଣ? ଅଷ୍ଟ ଦୂତୀ ଆମେ ଅଛୁ କହ୍ନେଇ, ଆଜ କେଉଁ ଦିନ ଅଛି ମାଧୋଇ ଗୋ, ଶୁଣି ପ୍ରତ୍ୟେ ଯିବି ମୁହିଁ। ଆଗୋ କେଉଁ ମାସ କେଉଁ ଗୋ ବାବୁ ନକ୍ଷତ୍ର ରହିଛି? ଆଗୋ କେଉଁ ମାସ କେଉଁ ଗୋ ପିଲା ଗୋ ନକ୍ଷତ୍ର ରହିଛି, ମୋ ଆଗେ ଦିଅ ବୁଝାଇ ଗୋ ମୋହନ। ସନ୍ଦେହ ଯିବ ବହି ଗୋ। ମା ଗୋ, ଦୂତୀକେ ତୁମେ କେନ୍ତା କରି ଜାନଲ ଯେ ଏନ୍ତା କବାର କରବା ବୋଲିକରି? ମୋର ଭଲିଆ ମାଝିକେ ତୁମେ ନିହେଲା ଜାଗାକେ ପଠାବ? ତୁମେ ଯଦି ନାରାୟଣ ଭଗବାନ ମତେ ଡାକିଛ, ହଁ, ହଁ। କେନ୍ ଦୂତୀକେ ଡାକିଥିଲ? କାଏଁ ଦିନ, କାଏଁ ବାର, କାଏଁ ନକ୍ଷତ୍ର ଥିଲା, ଆଜ୍ କାଏଁ ଦିନେ ମତେ ଡାକିଛ? ଆଗୋ ବାବୁ। ହଁ, ହଁ। କାଏଁ ଦିନେ ଡାକିଛ? ହଁ। ଦୂତୀକେ କାଁ ବୋଲି? ଆଠଟା ଦୂତୀ ଅଛନ୍। ସେ ଆଠଟା ଦୂତୀ ଭିତରୁ କେନ୍ ଦୂତୀକେ ଡାକିଛ? ବୋଲେ କାଏଁ ଟେଣକୋ ମୁଡ଼ି ବାରି ମୁଡ଼ିକେ ହଲଛୁ? ଗୋପପୁରେ ଆଠଟା ଦୂତୀ ଅଛୁଁ ଯେ ତମେ କେନ୍ ଦୂତୀକେ ଡାକଲ? ଆରେ ସେ ଦୂତୀକେ ତମେ କେନ୍ତା ଜାନସ ଯେ ଇତାକେ ଫୋନ କଲେ ରାତି ହେବା? କେନ୍ତା କରି ଜାନି ପାରଲେ? ଓ, ହେ କଥା କୁହିବ ତ ଠିକ୍, ନେଲେ ଛରେ। ଆଗୋ ପିଲା, ହଁ, ହଁ। ଆଗୋ କେଉଁ ଦୂତୀକୁ ଦେଇଥିଲ ବର, ଅଷ୍ଟ ଦୂତୀ ନାମ କର ପ୍ରଚାର ଗୋ, ମତେ କର କେଉଁ ମାନ୍ୟ। ହଁ, ହଁ। ଆଗୋ ବୋଲେ ବିବିସର, ପିଲା ଗୋ ମୁଇଁ ଫିରି ଯିମି ଘର। ଆଗୋ ବୋଲେ ବିବିସର ଗୋ, ପିଲା ମୁଇଁ ଫିରି ଯିମି ଘର। ଆର୍ ହେଇଛି ମଧ୍ୟ ଜାମିନୀ ବେନୁ ପାଣି ଗୋ, ଏତିକି ମୋର ମାଗୁଣି। କେନ୍ ଦୂତୀକେ ତୁମେ ବର ଦେଇଥିଲ? କେନ୍ ଦୂତୀର ସାଙ୍ଗେ ତୁମର ଭାବ ବିଶ୍ୱାସ ସେ ସମ୍ପର୍କଟା ରଖିଛ? ଆର୍ ସେ ଦୂତୀକେ ତୁମେ କାଏଁ ବୋଲି ମାଇଣ୍ଡ କରସ? ଆର୍ କେନ୍ତା କରି ଜାନଲ ଯେ ରାତିର୍ ବେଲା ଦୂତୀ ଆଇବା ବୋଲି ଡାକିଛ? କାଏଁ ଦିନ, କାଏଁ ବାର, କାଏଁ ନକ୍ଷତ୍ର ଥିଲା, ଆର୍ କାଏଁ ଦିନେ ଆଜି ଡାକିଛ? ତାରପରେ ଯେ ଭଗବାନ। ଦୂତୀ, ଆମର ଦୂତୀ ହେଇକରି ଆମକେ ମିଆଉଁ କରୁଛନ୍। ତୁମର ଦୂତୀ ମୁଇଁ, ତୁମେ କେନ୍ତା ଜାନଲ ଯେ ମୁଇଁ ତୁମର ଦୂତୀ? ଆଗୋ କୁଜ୍ଞାନୀ ଲୋକକୁ ସୁଜ୍ଞାନୀ ନ ରୁଚେ, ମୂର୍ଖକୁ ନ ରୁଚେ ବେଦ ହୟ। ହଏ। ବିଟପୀ ସ୍ତ୍ରୀକୁ ଗୋ ପତି ନ ରୁଚଇ। ହେବା। ଇ ରମ୍ଭା କି ଜାଣେ କୁଲର ସ୍ୱାଦ। ସବୁ କଥା କହବ ମତେ ବିଟଲେ, କାଏଁ ବୋଲୁଛନ୍? ବିଟପୀ। ସବୁ କଥା କହବ ମତେ, ବିଟପୀ ନି ବୋଲବ। କୁଜନ ଲୋକକୁ ସୁଜନ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ତୁମେ ଡାକଲ ବୋଲିକରି ଆଇଲି ଯେ ମତେ ବିଟପୀ ବୋଲବ କାଏଁ? ପଚରେ ଦେଖ ତ ଏ ପରାତି କେତେ ଲୋକ ଡାକି ଦେସନ୍, ଯାଏସି ଗୋ ମୁଇଁ ତୁମର ପରା। ନାଇଁ, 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 ନାଇଁ। ଗଲି ନେବ। କାର ବାଢୁଛ ନାଇଁ କରି ଘର ନି ଅନ୍ ଯାବାର ତାଲା ଘର ତ। ସଖା, ହଁ। କୁଜ୍ଞାନୀ ଲୋକକୁ ସୁଜ୍ଞାନୀ ନ ରୁଚେ। ହଁ। ଇଟା ହେଲା ମହାଭାରତର କଥା। ହଁ। କୁଜନ ଥିଲେ ଶଙ୍କୁନି, ହଁ। ସୁଜନ ଥିଲେ ଦୁର୍ଯ୍ୟୋଧନ। ହଁ। ଦୁର୍ଯ୍ୟୋଧନ ଯେତେବେଳେ ଏକଲା ଥିଲେ, ସୁନ୍ଦର ଭାବରେ ଥିଲେ। ସତ୍ କଥା ଗୋ। ଶଙ୍କୁନି ସହିତ ଯେତେବେଳେ ମିତ୍ରତା କରିଦେଲି, ମାନେ ଖରାପ ଲୋକର ମଦ ସାଙ୍ଗେ ସାଙ୍ଗ ହେବ, ମଦୁଆ ହେବ। ଗଞ୍ଜୁଆ ସାଙ୍ଗେ ସାଙ୍ଗ ହେବ, ଗଞ୍ଜୁଆ ହେବ। ହେପରି ଭାବରେ ତ ସେଥିଲାଗି ଗୋ ଧନ। ହଁ। ଆମେ ଆକାଶବାଣୀ ମାରୁଛୁ ଯେ ରମା ଶନି କେତକର ମାରୁଛୁ। ତ ଇଟା ହେଲା ମହାଭାରତର କଥା। ସତ୍ କଥା। ତ କୁକର୍ମ କଲେ ବୋଲିକରି ଦୁର୍ଯ୍ୟୋଧନ ଭୀମଙ୍କର ହସ୍ତରେ ମୃତ୍ୟୁ ହେଇଥିଲା। ଆଉ ରମ୍ଭା ଗୁଟେ ଦେବକନ୍ୟା ସଖା, ସେମାନେ ଇନ୍ଦ୍ରଙ୍କର ସଭାରେ ନୃତ୍ୟ ଗାନ କରସନ୍। ହେଲେ ଯାହାକେ ଦେଖିଲେ ତାହାକେ ମନ କଲେ, ପିରତି କଲେ ବୋଲିକରି ତାଙ୍କର ହାତେ ଗୋଟେ କୀରା ରଙ୍ଗଲା ସଖା। ହଁ। ରମ୍ଭା ଉର୍ବଶୀ ମେନକା ବୋଇଲେ କଥା ନି କହବ। ମୁଇଁ ରମ୍ଭା ଉର୍ବଶୀ ନାଇଁ ସେ ଗୋ, ତୁମେ ମତେ ନି ଜାନବାର, ମୁଇଁ ପତିବ୍ରତା ମାଝି, ତୁମର ଡାକ ଶୁନଲି ବୋଲିକରି ଆଇଛେଁ। ସେଟା ବି ଭଲ୍ କାମ କହବ ବୋଲେ ତ ଯା। ନାଇଁ ତ, ଛାଡ଼ି ଦିଅ ସେ କଥା, ମାହାଲିଆ କଥା। ସେ କଥା। ଆଗୋ ବାବୁ। ହଁ, ହଁ। ବେଲେ ମୁଇଁ ରମ୍ଭା ଉର୍ବଶୀ ମତେ ବନାଲ ବଲ। ହଁ, ହଁ, ତମେ ରମ୍ଭା ଉର୍ବଶୀ ବୋଇଲେ ଆଗୋ। ନାଇଁ ସେ।